ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ, ມື້ນີ້ບ່າວຍອດຈະມາເລົ່າເລື່ອງລາວຂອງຄູໄທເນາະ, ການທຳງານຂອງຄູໄທນັ້ນເອງ. ເຊິ່ງວ່າມື້ວານນີ້ບ່າວຍອດໄດ້ມີໂອກາດເດີນທາງຜ່ານໂຮງຮຽນເນາະ, ໂຮງຮຽນທີ່ຕິດກັບຖະໜົນໃຫຍ່ເນາະ, ເຊິ່ງບໍ່ແມ່ນໂຮງຮຽນທີ່ນ້ອງອ້າຍ ຫຼືວ່າລູກບ່າວຍອດຮຽນຢູ່ນະພີ່ນ້ອງ, ເປັນໂຮງຮຽນທີ່ສຳລັບປະຖົມເນາະພີ່ນ້ອງເນາະ, ສຳລັບປະຖົມ. ຄືຈັ່ງບ່າວຍອດໄດ້ເດີນຜ່ານໄປພີ່ນ້ອງ, ສິ່ງທີ່ບ່າວຍອດໄດ້ເຫັນນັ້ນກໍຄືຄູໄທພີ່ນ້ອງ ປະຕິບັດໜ້າທີ່ເນາະ, ເພິ່ນກຳລັງແບບວ່າ ນ້ອງໆເນາະ ກຳລັງເດີນທາງອອກມາຈາກໂຮງຮຽນ, ຄູຈະຫົກເຈັດຄົນເນາະ ຢືນແບບວ່າເໝືອນເຈົ້າໜ້າທີ່ຕຳຫຼວດຈະລາຈອນເລີຍເນາະ, ທີ່ແບບວ່າຢືນໂບກລົດເນາະ ສາມຄົນເນາະ ທີ່ຢູ່ໃນຖະໜົນໃຫຍ່ເນາະ, ເພາະວ່າຖະໜົນມີຫົກເລນພີ່ນ້ອງເນາະ, ຖະໜົນຊອຍອະນຸບານເນາະ. ບ່າວຍອດກໍຈະບໍ່ຂໍເອີ່ຍຊື່ໂຮງຮຽນກັນລະກັນ, ຊອຍອະນຸບານທີ່ແຖວບ່າວຍອດຢູ່ເລີຍເນາະ. ບ່າວຍອດເດີນທາງໄປເພື່ອຈະໄປເຊເວັ່ນເນາະ, ກໍເລີຍແບບວ່າໄດ້ໄປເຫັນເນາະ, ໄປເຫັນເຈົ້າໜ້າທີ່ຄູເພິ່ນເນາະ, ຄູເພິ່ນປະຕິບັດໜ້າທີ່ເພິ່ນເນາະ, ນັ້ນກໍຄືການລຳລຽງເນາະ ຫຼືວ່າແບບວ່າເອົານ້ອງໆ ພີ່ນ້ອງ, ຖ້າຫາກວ່າບ່າວຍອດເວົ້າຜິດກໍຂໍໂທດໄປເນາະ, ນ້ອງໆທີ່ແບບວ່າກຳລັງເລີກໂຮງຮຽນເນາະ ແບບວ່າເພື່ອເດີນທາງເນາະ ໃຫ້ມີຄວາມປອດໄພທີ່ສຸດເນາະ, ບໍ່ວ່າຈະເປັນທາງໃກ້ທາງໄກເນາະ, ເພິ່ນຈະໄປຢືນເລີຍເນາະ ຢູ່ທາງເລີຍ ຖະໜົນເລີຍພີ່ນ້ອງ, ກໍຈະຄອຍໂບກລົດເນາະ ເວລາມີນັກຮຽນເນາະ ນັກຮຽນອອກມາ, ຖ້າຫາກວ່າຜູ້ໃດກັບວິນ ແບບວ່າວິນປະຈຳເນາະ ກະນຳສົ່ງຕົວຂຶ້ນວິນເພື່ອຈະເດີນທາງກັບບ້ານເນາະ. ຖືວ່າບ່າວຍອດໄດ້ເຫັນນະ ໂອ້ ແປກຕາຈາກທີ່ບ່າວຍອດໄດ້ເຄີຍສຳຜັດມາເນາະ, ເພາະວ່າຄືຈັ່ງບ່າວຍອດກະມີໂອກາດໄດ້ຮຽນຢູ່ບ້ານບ່າວຍອດເນາະ, ບ່າວຍອດບໍ່ໄດ້ມີໂອກາດໄດ້ເຫັນໂມເມັນແບບນີ້ ຫຼືວ່າເຫັນການປະຕິບັດແບບວ່າແບບນີ້ເນາະ, ນອກຈາກການຮຽນການສອນ ແລ້ວກະຍັງເອົາໃຈໃສ່ພີ່ນ້ອງ ໃນການອຳນວຍຄວາມສະດວກໃຫ້ເດັກນ້ອຍເນາະ ເພື່ອເດີນທາງກັບບ້ານຢ່າງປອດໄພພີ່ນ້ອງ. ນີ້ຄືນ້ຳໃຈຂອງຄູໄທເນາະ ການປະຕິບັດເນາະ ໜ້າທີ່ຂອງຄູໄທ. ແຕ່ບ່າວຍອດບໍ່ຮູ້ນະວ່າ ອັນນີ້ເປັນນະໂຍບາຍຂອງໂຮງຮຽນບໍ ຫຼືວ່າເປັນນະໂຍບາຍຂອງພັກທີ່ເພິ່ນວາງອອກມາໃຫ້ເນາະ, ອັນນີ້ບ່າວຍອດກໍບໍ່ຮູ້ນະ, ແຕ່ວ່າບ່າວຍອດກໍເວົ້າໃນມຸມມອງຂອງບ່າວຍອດເນາະ ທີ່ໄດ້ມີໂອກາດເຫັນຂອງຄູໄທເນາະ. ຫຼາຍໆຄົນກໍວ່າ ເປັນຫຍັງບ່າວຍອດຄືບໍ່ໄປຖ່າຍຄລິບມາເປັນຕົວຢ່າງ? ແນ່ນອນພີ່ນ້ອງ ປັດຈຸບັນນີ້ຄືເຮົາເນາະ ໄມ່ສາມາດຖ່າຍນັກຮຽນລົງໃນຊ່ອງຂອງເຮົາໄດ້ເນາະ, ນອກຈາກຈະມີນ້ອຍຄົນເນາະ ຫຼືວ່າລູກບ່າວຍອດເອງກັບບ່າວຍອດກໍສາມາດຖ່າຍໄດ້ຢູ່ເນາະ, ເພາະວ່າບ່າວຍອດເປັນຜູ້ປົກຄອງເນາະ, ບ່າວຍອດເປັນພໍ່ເປັນແມ່ວ່າຊີ້ນະພີ່ນ້ອງ, ແຕ່ອາດຈະບໍ່ໄດ້ໂຟກັສນ້ອງຫຼາຍເກີນໄປເນາະ ກໍຈະໄດ້ຢູ່. ແຕ່ສຳລັບເຄສນີ້ເນາະ ບ່າວຍອດໄດ້ມີໂອກາດໄດ້ໄປເຫັນ ໄດ້ໄປສຳຜັດ ກໍເລີຍແບບວ່າ ໂອ້ ມີຄວາມຮູ້ສຶກວ່າຄູໄທເນາະ ໄມ່ໃຊ່ແຄ່ສອນໜັງສືເດັກຢ່າງດຽວ ຄືສອນທຸກຢ່າງເນາະ ເປັນໃຫ້ທຸກຢ່າງ. ຖ້າໄມ່ໃຊ່ຄູໄທ ຜົມໄມ່ມີໂອກາດທີ່ຈະໄດ້ເຫັນ ຫຼືວ່າໄດ້ສຳຜັດແນ່ນອນພີ່ນ້ອງ. ຄືຈັ່ງປົກກະຕິເນາະ ການຮຽນການສອນນີ້ ຄູໄທເພິ່ນກະເມື່ອຍພໍແຮງຢູ່ແລ້ວເນາະ, ແຕ່ວ່ານີ້ຄືຕ້ອງລໍຮັບເນາະ ນັກຮຽນເນາະ ເພື່ອຈະເດີນທາງມາຮຽນເນາະ ຢູ່ໃນໜ້າປະຕູໂຮງຮຽນເນາະ, ແລ້ວກໍຕອນກັບພີ່ນ້ອງເນາະ ກະອຳນວຍຄວາມສະດວກໃຫ້ອີກເນາະ. ນີ້ຄືຈຸດເດັ່ນເນາະ ທີ່ບ່າວຍອດໄດ້ເຫັນໃນໂຮງຮຽນປະເທດໄທພີ່ນ້ອງ. ຫຼາຍຄົນຄືຄົນໄທເພິ່ນວ່າບໍ່ໄດ້ແມ່ນເລື່ອງແປກເນາະ ເປັນເລື່ອງປົກກະຕິທີ່ເຂົາທຳກັນເນາະ, ແຕ່ສຳລັບຄົນລາວຄືບ່າວຍອດເນາະ ເພິ່ນວ່າໄມ່ໃຊ່ເລື່ອງປົກກະຕິນະ, ແບບນີ້ຄືເປັນເລື່ອງແປກເນາະ ເປັນເລື່ອງແປກ ແລ້ວກໍເປັນເລື່ອງທີ່ບ່າວຍອດຢາກໃຫ້ມີໃນໂຮງຮຽນບ້ານບ່າວຍອດເນາະ ຢູ່ໃນ ສປປ ລາວ ແບບວ່າຢາກເອົາໄທເນາະ ເປັນຕົວຢ່າງ ເພື່ອຈະໄປພັດທະນາເນາະ ເພື່ອຈະເອົາສິ່ງດີໆເຫຼົ່ານີ້ເນາະ ໄປປັບໃຊ້ໃນແບບວ່າການຮຽນການສອນເນາະ ຫຼືວ່າການປະຕິບັດຂອງຄູເນາະ. ເຊິ່ງວ່າໃນຄູບ້ານນອກຫັ້ນນະພີ່ນ້ອງ ກໍຍັງແບບວ່າບໍ່ໄດ້ມີທີ່ຈະແບບນີ້ອີກເນາະ, ບາງຄົນກະບໍ່ມາຊ້ຳ ບາງຄູບາງຄົນເນາະ ສະເພາະບາງຄົນນະ ບ່າວຍອດວ່າບາງຄົນບໍ່ມາສອນນັກຮຽນ ຈົນທຳໃຫ້ນັກຮຽນນີ້ຂີ້ຄ້ານກໍມີເນາະ. ມາແລ້ວກໍອາດຈະບໍ່ສອນເຕັມທີ່ກໍມີເນາະ. ອັນນີ້ໃນມຸມມອງຂອງນັກຮຽນເນາະ, ມຸມມອງຂອງຄູກໍອາດຈະເວົ້າໄປແບບໜຶ່ງເນາະ, ແຕ່ທາງຄູໄທ ພີ່ນ້ອງ ເຖິງຈະເປັນຢ່າງໃດເນາະ ຄຸນຕ້ອງດູແລນັກຮຽນເນາະ ໃຫ້ດີທີ່ສຸດເນາະ ເໝືອນກັບຄົນໃນຄອບຄົວຂອງຄຸນ. ນີ້ຄືໂຮງຮຽນໄທ ພີ່ນ້ອງ ເຂົາຈະສ້າງເນາະ ຄືຈັ່ງບ່າວຍອດໄດ້ເຫັນເນາະ ຄືຄູນີ້ເພິ່ນຈະຢືນຕາກແດດຢູ່ບົນຖະໜົນເພື່ອໂບກລົດເນາະ ເພື່ອຄວາມປອດໄພຂອງເດັກໆເນາະ. ບາງຄົນເພິ່ນໃຫຍ່ແລ້ວເດ້ພີ່ນ້ອງ ສັກປະຖົມເພິ່ນກໍໃຫຍ່ແລ້ວເນາະ, ກໍບາງຄົນເພິ່ນກໍປັ່ນຈັກກະຍານມາເນາະ, ບາງຄົນກໍເພື່ອໄປຂຶ້ນລົດເນາະ ຕ່າງໆເນາະ. ເພາະວ່າຄືໂຮງຮຽນໃນປະເທດໄທນະພີ່ນ້ອງ ມັນຈະເປັນໂຮງຮຽນຄ່ອນຂ້າງທີ່ຈະຄົນກໍຫຼາຍເນາະ, ໂຮງຮຽນໃຫຍ່ແດ່ແບບຊີ້ນະພີ່ນ້ອງ. ມັນກໍບໍ່ວ່າຈະເປັນຢູ່ໃກ້ຢູ່ໄກເນາະ ກໍແລ້ວແຕ່ຄວາມສະດວກ. ບາງຄົນເພິ່ນກໍມາຮຽນຢູ່ໄກແດ່ເນາະ, ບາງຄົນກໍອາດຈະໄປຂຶ້ນລົດປະຈຳໂຮງຮຽນເນາະ ລົດໂດຍສານ. ກະຖືວ່າຄູໄທນີ້ ບ່າວຍອດໄດ້ເຫັນນະ ເພິ່ນເອົາໃຈໃສ່ມາກໆນະພີ່ນ້ອງເນາະ, ຖືວ່າເພິ່ນເຮັດມີຄວາມເປັນລະບຽບ. ເຊິ່ງວ່າເລື່ອງລາວນີ້ກະບ່າວຍອດໄດ້ເຫັນກັບຕາເນາະ, ບ່າວຍອດໄດ້ເຫັນກັບຕາ ບ່າວຍອດກໍເລີຍມາເລົ່າໃຫ້ພີ່ນ້ອງໄດ້ຟັງກັນເນາະ. ເຊິ່ງວ່າໂຮງຮຽນກະຢູ່ແຖວອະນຸບານເນາະ ເປັນເນາະ ຊອຍອະນຸບານ. ເຊິ່ງວ່າບ່າວຍອດກໍບໍ່ຂໍເອີ່ຍຊື່ໂຮງຮຽນກໍແລ້ວກັນເນາະ, ເຊິ່ງວ່າບ່າວຍອດກໍເຫັນຈິງໆເນາະ. ແລະ ເປັນຫຍັງຄືບໍ່ເອົານຳວິດີໂອມາປະກອບເນາະ, ຄືບ່າວຍອດເວົ້າແລ້ວພີ່ນ້ອງ ເພາະວ່າຊ່ວງນີ້ຄືຖ້າເຮົາເນາະ ອັບຄລິບເດັກນັກຮຽນລົງ ຄືຊ່ອງຈະໂດນແບນເນາະ ວ່າຊັ້ນຊະ. ຖ້າຫາກວ່າເປັນໜຶ່ງຄົນແບບຊີ້ເນາະ ເປັນໜຶ່ງຄົນ ແລ້ວຜູ້ໃຫຍ່ສອງຄົນສາມຄົນ ແບບນີ້ໄດ້ຢູ່ເນາະ, ແຕ່ຖ້າວ່າເປັນນັກຮຽນເຍີະໆເນາະ ບ່າວຍອດກໍໂດນຫຼາຍເທື່ອແລ້ວພີ່ນ້ອງ. ແລະ ປັດຈຸບັນນີ້ ປີນີ້ຄືເພິ່ນມີກົດອອກມາເລີຍ ແບບວ່າບໍ່ຢາກໃຫ້ເອົາເດັກນ້ອຍມາທຳຄອນເທັນປະມານນີ້ເນາະພີ່ນ້ອງເນາະ. ກໍຖືວ່ານີ້ກໍເປັນເລື່ອງລາວຊີວິດເນາະພີ່ນ້ອງເນາະ ຂອງບ່າວຍອດເອງພີ່ນ້ອງ ທີ່ໄດ້ມີໂອກາດເນາະ ໄດ້ສຳຜັດຄູຢູ່ໃນປະເທດໄທເນາະ, ເຊິ່ງວ່າເປັນໃຫ້ທຸກຢ່າງເນາະ ໄມ່ໃຊ່ແຄ່ສອນໜັງສືເນາະ ທຳທຸກຢ່າງແລ້ວທີ່ຄູໄທເຂົາຈະທຳໄດ້ເນາະພີ່ນ້ອງເນາະ ເຂົາຈະທຳໄດ້. ຄືຈັ່ງເຫັນເນາະ ໄດ້ສຳຜັດມາເລົ່າຕໍ່ ນີ້ໄມ່ໃຊ່ເລື່ອງແປກນະພີ່ນ້ອງ, ແຕ່ວ່າເປັນເລື່ອງລາວຂໍ້ມູນຈິງເນາະ ທີ່ບ່າວຍອດໄດ້ສຳຜັດ ທີ່ບ່າວຍອດໄດ້ເຫັນເນາະ, ບ່າວຍອດກໍເລີຍແບບວ່າມາເລົ່າຕໍ່ເນາະ ໃຫ້ພີ່ໃຫ້ນ້ອງໄດ້ຟັງກັນ. ນີ້ກໍເປັນເລື່ອງລາວປະສົບການຂອງບ່າວຍອດເອງພີ່ນ້ອງ. ກໍສຳລັບຜູ້ໃດທີ່ເຂົ້າມາຄອມເມັນ ແລະ ເຂົ້າມາກົດຕາມເນາະ ກົດຕິດຕາມ ກົດໄລ ກົດແຊ ພີ່ນ້ອງ ກໍຂໍໃຫ້ມີສຸຂະພາບແຂງແຮງເນາະພີ່ນ້ອງເນາະ, ໂຊກໝານລ່ຳລວຍ. ເຖິງບ່າວຍອດຈະບໍ່ໄດ້ມີຂອງຂວັນພິເສດໃຫ້ເນາະ, ບ່າວຍອດກໍມີແຕ່ຄຳເວົ້າເນາະ ທີ່ຈິງໃຈທີ່ຈະມອບໃຫ້ທຸກຄົນເນາະ. ສຳລັບຄລິບນີ້ ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ.